ಡಿ ಕುಲಕರ್ಣಿ. ನಾನು ವಿಜಯಪುರದಿಂದ ಬಂದಿದ್ದೀನಿ. ಈಗ ಇಲ್ಲಿ ನವಿ ಮುಂಬೈಯಲ್ಲಿ ಕೆಲಸ ಮಾಡ್ತಿದ್ದೀನಿ. ಇವತ್ತು ನಾನು ಪ್ರಸ್ತುತಪಡಿಸುವ ಗೀತೆ ವಿಜಯದಾಸರು ರಚಿಸಿರುವಂತಹ ಶಂಭೋ ಸ್ವಯಂಭೂ ಸಂಭವ ಎಂಬ ಗೀತೆ. देव विरंचितनय उमा मनोहर उग्रधुर्जटि समजाजिन वसन भूषण सुमन सूतं सा वामदेव विरंचितनय उमा मनोहर उग्रधुर्जटि समजाजिन वसन भूषण सुमन सूतं सा कामहर कैलास मंदिर सोम सूर्य नड़ विलोचन कामहर कैलास मंदिर सोम सूर्य नड़ विलोचन कामित प्रद करुणि समगे सदा सुमंगलवा कामित प्रद करुणि समगे सदा सुमंगलवा सदा सुमंगलवा अंबरपुर हर सांब त्र्यंबक शंभरारि गंभीर करुणि शंभो स्वयंभो संभव शंभो स्वयंभो संभव जंभारि मुत
स्वयं संभव ಕಿಶೋರಣ್ಣ ಸೂಪರ್. ಧನ್ಯವಾದಗಳು ಸರ್. ನಿಮ್ಮ ನೋಡಿದ್ರೆ ಖುಷಿ ಆಗುತ್ತೆ ನಮಗೆ. ಈ ಹಾಡಿನ ಮೂಲ ಗಾಯಕರು ಯಾರು ಗೊತ್ತಾ? ಅನಂತ್ ಕುಲಕರ್ಣಿ. ನಾಳೆ ಬರ್ತಾರೆ. ಓಕೆ. ಮತ್ತೆ ನಿಮ್ಮದು ಕಾನ್ಫಿಡೆನ್ಸ್ ತುಂಬ ಚೆನ್ನಾಗಿದೆ, ಆರಾಮ ಎಂಜಾಯ್ ಮಾಡ್ಕೊಂಡು ಹಾಡ್ತೀರಿ. ಇದು ಕೂಡ ಟಫ್ ಸಾಹಿತ್ಯ ಡಬಲ್ ಆಗುತ್ತಲ್ಲ, ನಡೆ ಡಬಲ್ ಆದಾಗ ಅದರದ್ದು ಪ್ರೊನೌನ್ಸಿಯೇಷನ್ ಮಾಡೋದು ಅದು ಬಹಳ ಕಷ್ಟ. ಒಳ್ಳೆ ಕಷ್ಟದ ಹಾಡನ್ನು ತಗೊಂಡು ಸುಲಲಿತವಾಗಿ ಹಾಡಿದ್ರಿ, ನಿಮಗೆ ಅಭಿನಂದನೆಗಳು. ಮತ್ತೆ ಟಿಪ್ಸ್ ಅಂದರೆ ಲ್ಯಾಂಡ್ ಆಗ್ತಿರಲ್ಲ, ಅಲ್ಲಿ ಸ್ವಲ್ಪ ಶ್ರುತಿ ಇದಾಗ್ತಾ ಇತ್ತು, ಅದನ್ನು ಸ್ವಲ್ಪ ಕರೆಕ್ಷನ್ ಮಾಡ್ಕೊಳ್ಳಿ. ಇನ್ನು ಸ್ವಲ್ಪ ಸಂಗೀತಬದ್ಧವಾಗಿ ಹೆಚ್ಚು ರಿಚ್ ಆಗಿ ಹಾಡಬೇಕು. ಓಕೆ, ಥ್ಯಾಂಕ್ ಯು, ಆಲ್ ದಿ ಬೆಸ್ಟ್. ಥ್ಯಾಂಕ್ ಯು. हेलो किशोर जी, नमस्ते। नमस्ते मैम। बहुत अच्छा गाया आपने। ये गाना ही ओरिजिनली गाना बहुत अच्छा है बैरागी में, तो आपने पूरा अच्छे से इसको न्याय दिया है और एक ऐसे बोल सकते हैं कि वंडरफुल परफॉर्मेंस है आपका। थोड़ा सा स्वर में थोड़ा सा यहाँ वहाँ कहीं से छोटा सा माइनर कुछ तो डिफरेंसेस है, उसमें ध्यान दीजिए। ओवरऑल बहुत अच्छा परफॉर्मेंस किया है। थैंक यू सो मच।